ሓይሳም ወሓይሳት ምተቅብለት ተለፍዝዮን ኤሪትርያ፣ ቃዝረት ሰላመትነ ትከበቶ። ዒድ አልሙባረክ፣ ዒድ ስዒድ ወበኪት እት እምብል፣ እግል ዮም ለዳለ አክባር እለ ሳዐት ለአቅርእ እግልኩም ስሌማን መሐመድ ሰዕድ አና፣ ከአዜ እበ ዐበይ አርእሱ እግል አንብት። ርኢስ ፍደራልየት ጀምሁርየት ሶማልያ ዲብ ኤረትርያ ናይ አርበዕ አምዕል ዝያረት እግል ሊዴ ዮም አስመረ አተ። ዒድ አልአድሓ አልሙባረክ ዮም 9 ጁላይ እብ ነያረት ተዐየደ። መድረሰት ፈንየት አስመረ 53 ደረሰ እብ መጃል ብናእ አድሐረት። ሩስያ ምን ድወል ምውዳቅ ጸሓይ አስክ ሸዐብ ሱርያ ለልትለአክ ሰዳይት ትከረዕ። ቅዋት በሐር ኤራን ተድሪብ ዐስከሪ ወደ። እት ብራዚል ሰሪት ድባዕ አማዞን ወስክ ሀላ። ተፋሲል አክባር። ርኢስ ፌደራልየት ጀምሁርየት ሶማልያ ሐሰን ሼክ መሕሙድ፣ ርኢስ እስያስ አፍወርቂ እበ ወደየ እግሉ ዐዙመት፣ ዲብ ኤረትርያ ናይ አርበዕ አምዕል ዝያረት እግል ሊዴ ዮም 9 ጁላይ ሐቆ አዝህር አስመረ አተ። ርኢስ እስያስ አፍወርቂ ዲብ እድንያይ መከረይ ጥያራት አስመራ እብ ነሺድ ወጠን ኤረትርያ ወሶማልያ እብ አሴራር ሕሽመት ለተሌት ከብቴ ናይረት ወደ እግሉ። እትለ ዝያረት ርኢስ እስያስ አፍወርቂ ወርኢስ ሐሰን ሼክ መሕሙድ ዲብ አደቀቦት ዕላቀት ክልኤ ለጀሃት ለአረከዘ ህድግ ዲብ ለትፈናተ መጃላት እግል ሊደው ቱ። ክልኢቶም ለጀሃት እብ ተውሳክ ናይ ሕበር አህምየት እታቡ ተጠውራት መንጠቀት ወሸራከት እግል ልህደጎ ቱ። ርኢስ ፌደራልየት ጀምሁርየት ሶማልያ ሐሰን ሼክ መሕሙድ፣ እምበል እሊ ዲብላ ትፈናታ ድዋራት ኤረትርያ ዝያረት እንዴ ወዳ፣ በራምጃት ዐማር እግል ልግናሕ ቱ። ርኢስ ሐሰን ሼክ መሕሙድ፣ ዲበ ሐልፋ ወሬሕ ማዮ ርኢስ ፌደራልየት ጀምሁርየት ሶማልያ እንዴ ገብአ ተሐራ። ኤረትርያ ወሶማልያ ዲብ ወሬሕ ጁላይ ሰነት 2018 ዲብ ናይ መስንዮት ወመዓወነት እት ኩሉ መጃላት ለአረከዘት እትፋቅየት ፍሩማት ክም ዐለያ ለልትፈቀድ ቱ። ዒድ አልአድሓ አልሙባረክ ዮም 9 ጁላይ እብ ነያረት ተዐየደ። ተፋሲል እሊ ተቅሪር ምን ዓሸ ዑስማን ታብዑ። እት አስመራ ሜዳን ሄለል ሰብተምበር እተ ገብአት ሰላት ዒድ፣ ሙፍቲ ኤረትርያ ሼክ ሳልም እብራሂም አልሙክታር እተ አስመዐ ክጥበት፣ ዒድ ሰዋልፍ እንሳንየት ለልትርኤ ቱ፣ ምስል ዓይላትከ ወጄራንከ ለትፈርሕ ዲቡ፣ ምነ ህሌት እግልከ የታይም፣ ድቡራም ወሕጉዛም ለተአረትዕ እተ መናሰበት ክምሰልቱ ሸርሐው። ሼክ ሳልም እንደ አትለው፣ ክምሰለ ገሮብ ሚን አድም እምበል ነብረ ወማይ ለኢነብራ፣ ዐቅሉ፣ ደሚሩ ወአፍካሩመ እምበል ተዕሊም ተርጀመት ሰበት አለቡ፣ መዋጥኒን እግለ ሕኩመት ኤረትርያ ምን ሕርየት እንደ አንበተት፣ እት መጃል ተዕሊም ወድየ ለህሌት ክስአት ረአስማል ወከደማት ተዕሊም ዲብ አውስዖት ነስኡ ለህሌት ምስዳራት እብ ዋጅብ እግል ልትነፈዕ እቡ፣ ሩእየት አጀኒቶም እግል ለሐቅቆ ወአጀኒቶም ዲብ ዐግሎ እምር እግል ለአሻርኮ እንደ አትፋቀደው፣ አዋልድ አንሳት አድረሶት ምጅተመዕ አድረሶት ሰበት ቱ፣ ዲብ እሊ መጃል እሊ አህምየት ወቅል እግል ትትሀየበን ትፋነው። ሼክ ሳልም እት ደንጎባ፣ ረቢ እግል ሸዐብና ምን ገሽለት ሕማም ወእኪት እግል ልዕቀብ እግልነ ሐቆ ለአደዐው፣ እግል ሸዐብ ኤረትርያ ዲብ ዐድ ወካርጅ እግል ኩሎም ምስልሚን ህዬ ፍንቲት፣ ክምሰልሁመ ዲብ በራምጅ ዐማር ወመጋብሀት ፍሩራም ለህለው ምሔርበት ቅዋት ድፋዕ ኤረትርያ ዒድ በኪት ቤለው። ዮም እት መራክዝ ፍሑስ አቅሊም ምግብ ወአጋሽ በርካ እበ ገብአ ናይ ላቦራቶሪ ፍሑሳት ሰዕ መዋጥን ኮሮና ቫይረስ ከም ረክበዮም ተአከደ። መሳክቦም ህዬ ሰቦዕ ምን አቃሊም በህለት፣ ክልኦት ምን ትራቮሎ፣ ኦሮት ምን ዐድ ሰግዶ፣ ኦሮት ምን ምግብ መዲነት፣ ኦሮት ምን ዶባዚቆ፣ ኦሮት ምን ቀሐውታ፣ ኦሮት ምን ፓራዲዞ ወክልኦት ምን አቅሊም ጋሽ በርካ፣ ኦሮት ምን ስነይ ወኦሮት አንቶሬ ቶም። እሊ ክና ዲብ እንቱ፣ ኮሮና ቫይረስ እንዴ ረክበዩ፣ ዲብ እስብዳልያት አቅሊም ምግብ መራዐየት ገብእ እግሉ ለጸንሐ ኦሮት መዋጥን እንዴ ሐያ ትሳርሐ። እብ አሳስ እሊ ዓም ዐደድ ኮሮና ቫይረስ ለአረክበዮም መዋጥኒን አስክ እላ 9824 ባጽሕ ሀላ። 9696 ምኖም እንዴ ሐየው ለአትሳርሐው፣ 103 ለትወፈው፣ 25 አስክ እለ ሐን መራዐየት ለሀለው ቶም። ወዛረት ዓፍየት 9 ጁላይ 2022። መድረሰት ፈንየት አስመራ 53 ደረሰ እብ መጃላት ብናእ አድሐረት። ተፋሲሉ ምን መንሱረ ዑስማን ታብዑ። መድረሰት ፈንየት አስመራ፣ እግል መደት ሰለስ ሰነት እብ መጃላት ምህነት ብናእ ለአድረሰቶም 33 አንሳት ለልትረከባቶም 53 ደረሳ፣ ዮም 9 ጁላይ እብ ዲፕሎማ አድሐረት። መድሕረት እብ ብናእ ዓም ክምሰልሁመ ቀየሶት ወስታቲብ ናይ ሰለስ ሰነት ድራሰቶም አትመመው። ምዲር ለመድረሰት አሰይድ ሰመሬ ወረዴ እት ለአስመዐ ከሊመት፣ መድሕረት እብ አሳስ መምርሕ ሽቅል ፈርዕ ሀንደሰት ወምህነት ተዕሊም ወተእሂል ውዛረት ተዕሊም፣ እት ክልኤ ሰነት እንዴ አትመመው እግል ልደሐሮ ምንመ ወጅቦም፣ ዲብ ሰነት ድራሰት 2020 2021 ናይ መጃል ምህናት ተቅይር ሰበት ገብአ፣ ለተአትሐዘ በቃዐት እግል ልርከቦ ናይ ሐተ ሰነት ወቅት ክም ትወሰከ እግሎም ሐበረ። ዋልዴን ዲብ ሸባብ ገብእ ለሀለ ፊራሮ እንዴ ፈህመው፣ ዲብ አትናያት አጀኒቶም እብ ለትወቀለ እግል ልሽቀው ለአትፋቀደ አሰይድ ሰመሬ፣ መድሕረት አርወሐቶም ለመርሖ እባ መስኡልየት እንዴ ረፍዐው እብ ፍዕል እብ ዋጅብ እግል ልሽቀው እቡ አትፋቀደ። ወኪለት መድሕረት እብ ጀህታ፣ ለተሀየበዮም አብካት ወእብ መዳርስ፣ መደርሲን ወዋልዴን ለገብአት እግሎም አትናያት ወሰዳይት ዲብ እለ ደረጀት እለ ክም አብጽሐቶም ሐቆለ ሸርሐት፣ እግል ሸዕቦም ወወጠኖም እብ ዕጹፍ እግል ልክደሞ ዱሉያም ክምቶም አከደት። ዲብ ፈርዕ ሀንደሰት ምህነት ተዕሊም ወተእሂል ምዲር እዳረት ወማልየት አሰይድ ብርሃነ አርአያ ህዬ፣ መድሐራት መትዓዳይ ዲብ ሐዳስ መርሐለት ሐያት ወተዕሊም ክምቱ ሐቆለ ሸርሐ፣ መድሕረት እሊ እንዴ ፈህመው፣ እብ ሽቅል ወወሱክ አብካት ተዕሊም አምሮም እግል ለዓቡ ወአርወሐቶም እግል ልጠውሮ ትፋነ። መድረሰት ፈንየት አስመራ፣ ዮም ዓመት እግል 61 ዶላቱ ደረሳሃ ተአድሕር ለህሌት። ዲብ ምዴርየት ድባርዋ እዳረት ደዋይሕ ተራ እምኒ ለህሌት መርከዝ ሸቲል፣ ዮም ዓመት ለልትሰርገል በራምጃት ፊራሮ እግል ገማል ለገብእ 220 አልፍ ሸትል ዕጨይ አዳሌት። ለእግል ልትወዛዕ እስትብዱይ ለህላ ሸትል፣ ሰኔባር፣ ፈርፈር፣ አንጀባ፣ ሚም ወግሬ ወብዕድ ለከምከማ ክምቱ መመቅርሓይ ሽቁል ምን መርከዝ ሸቲል ተራ እምኒ አሰይድ ግርማይ አርአያ ሐበራ። መስኡል ፈሬዕ ውዛረት ሐርስ ዲብላ ምዴርየት አሰይድ ግርማይ ተስፋሚካኤል እብ ጀህቱ፣ ቀረቦት ማይ ናይላ መርከዝ ሸቲል ለለአደምን ወቀይ ሰበት ሰርገላ ፍገሪት ዐባይ ክም ወዳ ሸርሐ። ለዱሉይ ሀላ ሸትል እብ ሰብ ብሕቶት ወመአሰሳት ሕኩመት፣ ስካን ደገጊት ወመአሰሳት ደያናት ወሽቁል ከረም ክም ልትሸተል እሙር ሀላ። እት ከርስ ዐድ ወካርጅ ለነብሮ መዋጥኒን እግል መራዐየት ዓኢላት ሹሀዳ ወረዘቆት ሰንዱቅ አማነት ሹሀዳ ተበረዓት ግሩሽ ገብአ። እት ከርስ ዐድ ወዐድ ካርጅ ለነብሮ መዋጥኒን እግል መራዐየት ዓኢላት ሹሀዳ ወረዘቆት ሰንዱቅ አማነት ሹሀዳ 201 አልፍ ናቅፋ፣ 5000 ዶላር ወ300 ዩሮ ትበርዐው። እብ አሳስ ለበጽሐተና ሐብሬ፣ መሕበር ሰብ ተካሲ አቅሊም ምግብ 180 አልፍ ናቅፋ፣ ስካን እዳረት ደዋዬሕ ማይ ዓይኒ 12990 ናቅፋ፣ እዳረት ደዋዬሕ ኳዓቲት ህዬ 8000 ናቅፋ አበርካት ወደው። ዲብ መዲነት ሲንሲናቲ አሜሪካ ለነብሮ እብ መሕበር አማነት ሹሀዳ ለልትአመሮ መዋጥኒን 5000 ዶላር፣ ከምሰልሁመ አሰይዳ ሳባ ተወልዴ እግል ርጋዝ ዋልዳ ለበርመጀቱ 300 ዩሮ እግል ረዘቆት ሰንዱቅ አማነት ሹሀዳ ከም ትበረዐው ውዛረት ዐመል ወመንገፎ እጅትማዕየት ሐበረት። ሓይሳም ምተቅብለትነ ታብዑ ለጸንሐኩም አክባር ቀበት ዐድ ቱ፣ ሐቆ ለሐጫር መተዐደይት ሙሲቀት እብ አክባር ካርጅ እግል አቅብለኩም ቱ። መርሐባ ብኩም እብ ድግማን። ሩስያ እብ ሕዱድ ቱርኪ እንዴ ወዳ፣ አስክ ሩስያ ልትለአክ ለጸንሐ ራድኢት ድወል ምውዳቅ ጸሓይ እግል ኢልእቴ ለቀርባ ይማም እበ ሀላ እግላ ሐቅ ቪቶ ከርዐቱ። መጅልስ አምን ድወል እትሓድ ለሰዳይት አስክ ክፍለት ናይ 2023 እግል ለአተላሌ ይማም ምንመ አቅረባ፣ ሩስያ ላኪን እስትቅላል ወእትሓድ ምልክየት ሱርያ ለከይድ ክምቱ ሐቆለ አሸርሐት ራፍደቱ ህሌት። ድወል ምውዳቅ ጸሓይ እምበል ሰማሕ ሕኩመት ሱርያ ምን ሰነት 2014 እብላ ክጡጥ ሰዳይት ዲብ ነድአ ክም ጸንሐያ፣ ምናታ ለሰዳይት ለአግዳ መትሻቀይ ናይላ ዲብላ ደውለት ገብእ ለሀላ መትአታታይ ክምቱ ልትሸራሕ። እብ ስሜት ሰዳይት እግል ሸዐብ ዲብ ለትፈናተያ ድወል ገብእ ለሀላ መትአታታይ አግዳ ኢመስኩበት አምን እት ገብእ ክም ጸንሐ ተቃሪር ለአፍህም። ምን ሰነት 2011 ዲብ ሱርያ ክልቅት ለህሌት ኢመስኩበት አምን ወዐስከርየት መትአታታይ ካርጅ ለአምጸአዩ ክምቱ ለተቃሪር እብ ተውሳክ ለአፍህም። ቅዋት በሐር ኤራን ናይ ዐስከርየት መቅደረቱ እግል አተረዶት ክምቱ ለሸርሐዩ መትላማት ክም ወደ ሐበራ። ዲብ ድዋራት በሐር ካስፕያን ለገብአ ናይ ክልኤ ምዕል ናይ ጀው፣ በሐር ወእርድ ተድሪብ ጥዉር ጽዋር፣ ጣኢራት ወባክራት ክም ሻረካ ትሸርሐ። ለተድሪብ አተላላይላ አምን ናይ ደውለት ወናይ መንጠቀት እግል አድመኖት ገብእ ለጸንሐ ተድሪባት ክምቱ ቃደት ቅዋት በሐር ኤራን ሕቡራም ህለው። ኤራን ምን ድወል ምውዳቅ ጸሓይ እብ አሳሱ ህዬ ምን አሜሪካ እግል ልምጸአ ለቀድር ፈርሀት አምን እግል ክርዓት መቅድረት ቅዋት በሐር እግል ተአተርድ ክምቱ እት ተሐብር ጸንሐት ተ። ዐደድ ሰሪት ዕጨይ ዲብ ድባዕ አማዞን ናይ ብራዚል ዲብ ሰር ሰነት 2022 ምስል ናይላ ሐልፈት ሰነት ዲብ ልትርኤ እብ ሐድ 10 ምእተይት ክም ወሰካ ተቃሪር ሐበራ። እብ አሳስላ ተቃሪር ዲበ ሐልፈው ስስ ወሬሕ ናይ እላ ሰነት ሐድ 4000 ኪሎ ሜትር መረባዕ ድባዕ ክም ደመራ ተአመራ። እምበል እሊ፣ ዲበ ሐልፋ ወሬሕ ጁን ሌጣ 1000 ኪሎ ሜትር ሙረባዕ ድባዕ ክም ከርባ ለተቃሪር ለአፍህም። ደማር ድባዕ ሻፍገት ዲብ አማዞን እት ሀወኖት ኢመትሳዋይ ሓለት ጀው ወሕፍዘት ብዝሔ መክሉቃት ገብእ ለጸንሐ ጅህድ ለለአነቅስ ክም ተ ሰብ መቅደረት ድዋር ለሐብሮ። ከሐይሳም ምተቅብለትነ አክባር ዲብለ ተመ። አክባር ቀደም ነአተምም፣ ርእስ አክባር እግል እድገም እግልኩም። ርኢስ ፌደራልየት ጀምሁርየት ሶማልያ ዲብ ኤረትርያ ናይ አርበዕ አምዕል ዝያረት እግል ሊዴ ዮም አስመረ አተ። ዒድ አልአድሓ አልሙባረክ ዮም 9 ጁላይ እብ ነያረት ተዐየደ። መድረሰት ፈንየት አስመረ 53 ደረሳ እብ መጃላት ብናእ አድሐረት። ሩስያ ምን ድወል ምውዳቅ ጸሓይ አስክ ሸዐብ ሱርያ ለልትለአክ ሰዳይት ከሬዕ። ቅዋት በሐር ኤራን ተድሪብ ዐስከሪ ወዳ። እት ብራዚል ሰሪት ድባዕ አማዞን ወስክ ሀላ። ከሐይሳም ወሐይሳት ምተቅብለትነ አክባር ዲብለ ተማ፣ ምስለ ተሌ በራምጃትና መታብዐት በኪተት ዲብ ንተምኔ ንሳረሕ ምንኩም።